ሰላመትና ትከበቶ ትረይሞ ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዳ ትሌኮ አኽባር ቀድም እግልኩም። መሰልፌ ለዐባይ ርእሱም። እዳረት አቅሊም ግብለት እት ሰነት 2022 እት አቅሊም ለትሰርገለ ወራራት ጌመመት። ስካን ዒራ ለዐል ምዴርየት ዔላ በርዕድ ወራታት ሕፍዘት ማይ ወትርበት እግል ለአተላሉ አከደው። ኤርትሪን ስካን ብሪጣንያ፣ አየርላንዳ ወጀርመን ዲብ በራምጃት መጋብሀት ክም ለዐቡ አከደው። ሰሪት ድባዕ አማዞን ብራዚል እትሊ ለሐልፈ ሰለስ ወርሕ እብ ዝያድ 60 ምእታይት ወሰከ። እት ቡርኪና ፋሶ እት ረአስ ዴሽ ሕኩመት ለገብእ ህጁም እርሃብ ልትኬለም ክም ሀላ ትሸርሐ። አሜሪካ እብ ዲሞቅራጥየት ወሕቁቅ ሚን አደም ድወል ብዕዳት እግል ትሽቄ ሐቅ ክም አለበ ቻይና ሐበረት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። እዳረት አቅሊም ግብለት እት ሰነት 2022 እተ አቅሊም ለትሰርገላ ለትፈናተ ወራታት ጌመመት። እሊ ለከስስ ተቅሪር ብና፣ ተፋሲሉ ሄነ ምን መንሱር ዑስማን። እዳረት አቅሊም ግብለት እት ሰነት 2022 እብ መዓወነት ጀሃት አቅሊም ወሸዐብ ለትሰርገላ በራምጅ ገማል ወእዳረት፣ መሕበራይ ወእቅትሳድ፣ ክምሰልሁመ ስያሰት ወዓዳት ጌመመት። እት ዮም 6 አብሪል ዲብ መዲነት መንደፈረት ለገብአ ህድግ፣ ሓክም አቅሊም አሰይድ ሀብተአብ ተስፋጽዮን እትለ አቅረበዩ ተቅሪር፣ ዝያድ 81 አልፍ ሸዐብ ለሻረከ ዲቡ፣ ዲብ ሕፍዘት ማይ ወትርበት፣ አስነዮት ጽርግያታት፣ ረሀያታት፣ ክምሰልሁመ ሸቲል አሽትል ለረከዘ ወራታት ገማል ክም ሸቀ ሸርሐ። ገሽለት ሕማም ቫይረስ ኮሮና እግል ራቀቦት እበ ኦሮት እንክር፣ ፈዓልየት ለትኤተና በራምጅ እግል ልትአከድ ህዬ እበ ካልእ ጀሀት፣ እብ መዓወነት ጀሃት ሕኩመት ወጀብሀት ሰኒ ክም ሸቃ ለሐበረ አሰይድ ሀብተአብ፣ ፈርሀት ምን ገሽለት ኮቪድ 19 ወእግል ልትከረዕ ለፈግረ አንዝመት፣ ዲብ ወራታት መሕበራይ እቅትሳድ ሸዐብ መሻረከቱ ዐባይ ምንመ ዐለት፣ ፍገሪት ለገብአ ጅህድ መዳፈዐት ላኪን ሰኒ ክም ዐለ ሐበረ። ለሐልፈት ከረም፣ ዲብ ለበዝሐ ምዴርያት ዝላም ሰኒ ሰበት ዘልመት፣ እተይ ምን ለቀደሙ ለዐለት ሰነት እብ ጌማም እብ 25 ምእታይት ክም ዐባ፣ 319 ከዛናት ወረህያታት ህዬ ማይ ካፊ ሰበት ጸብጣ፣ ዲብ ዐማር መስኖ አበርካት ወዴ ክም ሀላመ አብርሃ። አሰይድ ሀብተአብ ህግያሁ እብ አተላላይ፣ መትመዳድ ቀረቦት ማይ ጽሩይ እግል አውሰዖት ክምሰልሁመ፣ ደማነቱ እግል ልትአከድ እብ ፈዛዐት ልትከደም ክም ህለ እንዴ ሸርሐ፣ ዲብ ዐድ ፈለስቲ፣ ክሳድ ዳዕሮ፣ ዐድ ደውሒ፣ ገዘ ድንጉር፣ ሰንዓፌ፣ ዐድ ሰጣሕ ወዐድ ሐርገጽ፣ ከደማት ንዛም ማይ ክም ዳላ፣ ዲብ ሐምስ ምዴርያት ህዬ እግል አዳም ወንዋይ ከደማት ለልሀይብ ከዛናት ንኡሽ ልሸቀ ክም ህላ ሐበራ። እብ ደረጀት ናይ አቅሊም አቅሳም ወአፍራዐት ውዛራት ለትሰርገላ ወቀይ እበ ከስስ እት ለቀርበ ተቃሪር ህዬ፣ ሸዐብ ዲብ ጠወሮት ሽቅል ደሪስ ወአድረሶት ክምሰልሁመ፣ አትሓያስ ከደማት ዓፍየት ዝያድ 4 ሚልዮን ናቅፋ ሰዳይት ወዴት ህላ፣ እግል ሕጉዛት ዓይለት ሹሀዳ ህዬ፣ እት ክል ድዋር እብ ደረጀት መጅተማዕ ሰዳየት ክም ገብአት ወደሐ። ዲብ ደንጎባ መሻርከት እንደ አንበታ ለኢተማ ከጥ መዋሰላት ዐዲ ቀይሕ ዐሸራ ለለአተላሌ እበ ገበይ እግል ትትረከብ፣ ሰሪት ዕጨይ እግል ልትከረዕ፣ ምስዳር ትሩድ እግል ልትነሰእ፣ እግል ሐዳይስ እዳሪን ደዋይሕ ተእሂል እግል ልትነዘም፣ ከጥ መትሐርክ ተለፎን ለይአለበን ምዴርያት ማይ ምኔ፣ ጸሮና ወማይ ዐይኒ ህዬ ሐል እግል ልግበእ እግለን ለልብል አራእ ቀደመው። ሓክም አቅሊም ግብለት አሰይድ ሀብተአብ ተስፋጽዮን እት ለአስመዐያ ናይ መከለሲ ከሊመት፣ እንደ አስተብደ ለኢተማ ብንየት ተሕትየት ሐርስ እግል ልትመም ወሐዲስ ብንየት ተሕትየት እግል ልዳሌ፣ እብ ደረጀት መጅተማዕ ለልትፈዐል እተይ ሐርስ ለለአተርድ ወራታት ሕፍዘት ማይ ወትርበት ክምሰልሁመ፣ ሸቲል እብ ርሒቡ እግል ልትፈዐል፣ እምበል እሊመ፣ መሻርዕ ቀረቦት ማይ ጽሩይ ለኢትሸቀ ዲበን ደገጊት ሕፍዝ እንደ ገብአ ዲበን፣ እግል ልሸቀ እግለን፣ ምንላ እትለ ሰነት ጎነ እግል ልትፈዐል እንቡት ለሀለ በራምጅ ክምቱ ሐበራ። ስካን ዒራ ለዐል ምዴርየት ዔላ በርዕድ ወወራታት ሕፍዘት ማይ ወትርበት ዝያድ ክምሰል ለአተላሉ አከደው። ዲብ መሽከፍ ወሓይዝ ጀሪፍ ሐርስ አሽረዓት እት አጸድፍ ወአግመሎት አድዋር ልሰርግሎ ክም ጸንሐው ለሐበረ መስኡል ለእዳረት ደዋይሕ አሰይድ ተክለዝጊ ኪዳነ፣ ፍገሪቱ ሰበት ረአው ዝያድ ክም ልሰርገል ሐበረ። ምን ክድመት በረ ጋብእ ለጸንሐ ምን ባልወ አስክ ቀረጫ፣ ኤራ ተሓት ወኤራ ለዐል ለተአተ ገበይ፣ እብ ሸሪከት ብናእ ሰገን ሰበት ሰኔት፣ ሸሪከት ሐራት አተቡስ እግል ትየመም እግሎም ህይ አትፋቀደ። ዲብ ካልኣይት ደረጀት ለለሐልፎ ደረሳ፣ ምን ሰነት ድራሰት 2010 2011 እት ቦርዲን ደቀምሐረ ለአተላሉ ሰበት ህለው፣ አትካራም አንሳት ሐል ክም ረክባመ አሸረ። መሓግዝ መአሰሰት ዓፍየት ወማይ ጽሩይ ሐል እግል ልርከብ ህይ ትፋነ። ስካን እብ ጀህቶም፣ መሕገዝ ማይ ጽሩይ ኤራ ለዐል ወተሐት እግል ልርሄ ሐቆ ለትፋነው፣ መቅደረቶም ለትሰምሐ አበርካት ክምሰል ወዱ ሄነ አከደው። ኤሪትርዪን ስካን ብሪጣንያ ወአየርላንዳ፣ ክምሰልሁማ ዲብ ጀርመን ለህለው እብ ሐሽም ጽንዓት ለትከምከመው ሸባብ፣ መጋብሀት ወጠን ክምሰል ሰርግሎ አከደው። ህቶም እሊ ለሸርሐው፣ እግለ በርናምጅ ለልውዕል 37210 ፓውንድ ወ5700 ዩሮ አበርካት ግሩሽ ዲበ ወደው እተ መናሰበት ተ። እብ አሳስ እሊ፣ ስካን ምውዳቅ ጸሓይ ለንደን 38450 ፓውንድ፣ ስካን መዲነት ማንቸስተር 12960 ፓውንድ፣ ስካን መዲነት ሌስተር 4400 ፓውንድ፣ ስካን ኖቲንግሃም 8800 ፓውንድ፣ ስካን ሺፊልድ 8600 ፓውንድ፣ ሐሽም ጽንዓት ህዬ 5700 ዩሮ ትበረዐው። ሐሽም ጽንዓት ዲባ ለትፈናተ ዕምር ለህለው ሸባብ ለከምክም ታሪኮም ወህውየቶም እግል ለአምሮ ለለአትፋዝዕ ሐሽም ክምቱ፣ ምን ለአካን ለበጽሐተነ ሐብሬ ትወዴሕ። ዲብ ሙዴርየት ሐጋት ምዩል ወተጃርብ ሸባብ እት ፍጥር ወብስር ለተአትናይት ሳምን ዓዳት ወርያደት መዳርስ፣ ምን ዮም 31 ማርስ አስክ ዮም 2 አብሪል ዲብ መዲነት ሐጋት ገብአት። ለምን ረውደት አስክ ምግባይት ደረጀት ለህለው 720 ደረሳ ለሻረከው ዲበ ሳምን፣ ወራታት ዓዳት፣ ርያደት፣ ማዕሉማት ዓመ ወዕፌ ዓዳት ከምክም። መመቅርሐይ ሸቅል ለሙዴርየት አሰይድ ተክለሃይማኖት ሙሳኤል፣ ክእነ መስል ወራታት እግል ልተላሌ እዳረት ለአቅሊም ሰዳይት ክምሰል ትወዴ አከዳ። መስኡል ፈርዕ ውዛረት ተዕሊም አቅሊም ዐንሰበ መምህር ክፍላይ ዐንደሚካኤል እብ ጀህቱ፣ እሊ ክል ሰነት ለገብእ ወራታት አህምየቱ ዐባይ ክም ተ ሐቆለ ሸርሐ፣ ተረት እዳሪን ደዋይሕ ወብዕዳት መአሰሳት እግል ትዕበ እቱ ትላከ። ዲበ ደንጎባ ዲብለ ሳምን ለተዐወተያ መዳርስ፣ ካስ፣ ልባስ ርያደት፣ አላት ምህሮ ወሰላዲ ለሸምል ጀዋእዝ ተህየበየ። ዲብ ሙዴርየት ሰልዓ እንደ ደንገረት ለአንበተት መዓያ ለአሳሰ ነዳፈት ቀነብያት እብ ጅህድ እዳራት፣ ወካይል ሸዐብ ወመአሰሳት ዓፍየት ተቅይር አምጸት። ዲብ ፈርዕ ውዛረት ዓፍየት አቅሊም ጋሽ ባርካ በዐል መቅደረት ዓፍየት ድዋር አሰይድ ተክሎም የዕብዮ፣ ወራታት ነዳፈት ቀነብያት እታ ሙዴርየት ምስል መካሪት ምድር ወመንበሮሃ ክቡድ ምንማቱ፣ ፈድል ፈህም መጅተማዕ ትትሰርገል ክም ህሌት ሸርሐ። ሙዲር ሙዴርየት ሰልዓ አሰይድ ውኤላ መሐመድ ዐሊ እብ ጀህቱ፣ ለበርናምጅ ዲብ ዳፍዖት ለለዐዴ ሕማማት ፍገሪት ሰኔት ሰበት ቡ፣ እባ ለገአ ዲብ እዳራት ደዋይሕ ርከብ፣ ሕሩም፣ ዴበሳታ፣ ሐምበክተ፣ ግርግር ገርሲ፣ ባድን ልጌተ፣ መርበባዬብ፣ ጣሕራ ወሸርኢት እብ ተማመት ክምሰል ትፈዕለ አብርሃ። ስካን እብ ጀህቶም፣ ለዐውተ ፍገሪት ለአትፋዝዖት ወተእሂል ክምታ እንደ አሸረው፣ ለሸቅል እግል ለአተላሌ ትፋነው። ሐቆላ ሙሲቀት ሐጫር፣ አክባር ካርጅ። ሰሪት ድባዕ አማዞን ብራዚል እትለ ለሐልፋ ሰለስ ወርሕ እብ ዝያድ 60 ምእታይት ክም ወሰካ ተቃሪር ሐበረ። ምን ወርሕ ጃንዌሪ እስክ ወርሕ አብሪል ዝያድ 904 ምረባዕ ኪሎ ሜትር በህለት ምን መዲነት ኒውዮርክ ለለዐቤ ድባዕ ክምሰል ነደ ለተቃሪር አፍሀመ። ሕኩመት ብራዚል ለሰሪት እግል ትትከረዕ ትወድዮ ለጸንሐት ወራታት እብ ሰበብ ሕዲነ ማል ክምሰል አብጠረቱ ልትፈቀድ። ምን አግደ ዔማት ብዝሐ ሕያያም ዐለምነ ላቱ ድባዕ አማዞን ዲብ ሳረዮት ተቅይር ሓለት ጀውማ ተረት ውቅል ክምቡ ልትሸረሕ። እበ ሳድፎ ለሀለ ደማር ላኪን ለተረት ትትደሀር ክም ህሌት መኤምረት እሊ መጃል ለአሽሮ። ዲብ ቡርኪና ፋሶ ረአስ ዴሽ ሕኩመት ለአመመ ህጁም እርሃብ ልትኬለም ክም ሀላ ትሸርሐ። እት ዮም 7 አብሪል ዲብ ቅብለት ለዐድ እት መዐሳክር ዲብላ ለገብአ ህጁም 16 አንፋር ዴሽ ክምሰል ትቀተለውመ ሐበረት። ብዕዳም 21 ሰበት ተሓከረው፣ ዕልብ ማይታም እግል ልወስክ ክም ቀድርመ አሸረው። አስክላ መስኡልየት ለህጁም ለረፍዐት ጀህት ምንመ ይህሌት፣ ምስል አልቃዒዳ ወዳዕሽ ለልትሐረኮ እርሃብይን እብ ሰልፍ ሸክ ክምሰል ገብአቶም ውዛረት ድፋዕ ቡርኪና ፋሶ ሐበረት። አሜሪካ ወመአሰሳት አምን ናያ ዲብ ለትፈናተ አንክራት እዲና ለበነው ሕቡእ አብያት ስጅን ለአጅረው ለለአሸዕልል ወዳይ እት ለህሌ፣ እብ ሰበት ዲሞቅራጥየት ወሕቁቅ ሚንአደም ድወል ብዕዳት እግል ትሽኬ ሕቁቅ ልግበእ ወመስኡልየት ክም አለበ ሕኩመት ቻይና ሐበረት። ሕኩመት ቻይና እሊ ሸርሕ እሊ ለአፍገረት፣ ምግባይ ወኪል ስለለ አሜሪካ በህለት ሲአይኤ፣ ዲብ አፍጋኒስታን ለበነዩ ሕቡእ አብያት ስጅን ስጁን ለዐላ ለሸህደዩ፣ እብ ገበይ ሸበከት ሐብሬ ዘ ጋርድያን ሐቆለ ትጠለቃቱ። በዐል ንሳል ውዛረት ኻርጅየት ቻይና እት ለሀበዩ ሸርሕ፣ ሐቆለ እት ሰነት 2011 እት መዲነት ኒውዮርክ ለገብአ ህጁም እርሃብ፣ አሜሪካ ዲብ 54 ድወል ወመናጥቅ ለትፈናታ ፍሒና ለቡ ሕቡእ አብያት ስጅን እንዴ በኔት፣ እማት ወአጀኒት ለልትረከቦቶም ዝያድ 100,000 ሸክወት ለትቀደመት ዲቦም ክምሰል ሰጅነት ሐበረ። አሜሪካ ዲብ እሊ እንዴ ኢትበጠር፣ ቀሪም ወመመቅርሐት እሊ ጀራይም ቀደም ቃኑን አቅርቦቶም እንዴ አቤት፣ ለእኩይ አፍዓላ እግል ትሕበእ ምስዳራት ቀስብ ወመንዕ እት ነስእ ክምሰል ትረኤት፣ በዐል ንሳል ውዛረት ኻርጅየት ቻይና እብ ተውሳክ ሸርሐ። አርእስ አክባር እብ ድግማን። እዳረት አቅሊም ግብለት እት ሰነት 2022 እተ አቅሊም ለትሰርገላ ለትፈናተ ወራታት ጌመመት። ስካን ኢራ ለዓል ሙዴርየት ዔላ በርዕድ ወራታት ሕፍዘት ማይ ወትርበት ክም ለአተላሉ አከደው። ኤረትርዪን ስካን ብሪጣንያ፣ አየርላንዳ ወጀርመን ዲብ በራምጃት መጋብሀት ክም ለዓቡ አከደው። ሰሪት ድባዕ አማዞን ብራዚል እትሊ ለሐልፈ ሰለስ ወርሕ እብ ዝያድ 60 ምእታይት ወሰከ። እት ቡርኪና ፋሶ እት ረአስ ጄሽ ሕኩመት ለገብእ ህጁም እርሃብ ልትኬለም ክም ሀላ ትሸርሐ። አሜሪካ እብ ስሜት ዲሞቅራጥየት ሕቁቅ ሚን አደም ድወል ብዕዳት እግል ትሽኬ ሐቅ ክም አለባ ቻይና ሐበረት። አክባር እብ ዓመት እቱላ ትማም ህሌና፣ ምስላ ታርፍ ለሀለ በራምጃትና ነሐድገኩም።